ତ ହ୍ୟାଲୋ ଗାଇସ୍, ଜୟ ସେବା, ଜୟ ଜୁହାର, ଜୟ ବୁଢ଼ା ଦେଉ। ତ କେନ୍ତା ଅଛ ଗାଇସ୍? ତ ଆଜି ଆମର୍ ଟୁର୍ଣ୍ଣାମେଣ୍ଟଟା ଚାଲୁ ହେବା। ତ କିଛି ସମୟ ପରେ ଟିମ୍ ବାଲେ ବି ଆସିଗଲେନ। ତ ପିଚ୍ଟା ପୁରା କମ୍ପ୍ଲିଟଲି ହେଇଗଲା, ଟେଣ୍ଟ ବି ଲାଗିଗଲା ନା, ଏଟା ଭଞ୍ଜା ଟେଣ୍ଟ ବାଲା। ହେଲା ନା କି ନି? ତ କମ୍ପ୍ଲିଟ୍ ହେଲା ନା କି ନି ହୋ? ତ ଏନ୍ତା ସେଟଅପ୍ ଅଛେ ଦେଖ। ଆର୍ କିଛି ସମୟ ପରେ ଆମର୍ ଟୁର୍ଣ୍ଣାମେଣ୍ଟଟା ଷ୍ଟାର୍ଟ ହେଇଯିବା। ତ ଗାଇସ୍, ଆମେ ମେଡିକିଟ୍ ସାମାନ ଆନି ଯାଇଥିନୁ ଆମର୍ ହସ୍ପିଟାଲକେ, ଆମର୍ ଦର୍ଲିପଡ଼ା, ଜିତୁ ଆଉ ମୁଇଁ। ତ ଇହାଦେ ଯାଉଛୁଁ ଫେର୍, ମେଡିକିଟ୍ ସାମାନ ଆନି ଯାଇଥିନୁ, ମେଡିକିଟ୍। ତ ଯିମା ଚାଲ। ତ ଫାଇନାଲି 10-15 ମିନିଟ୍ ପରେ ଆମର୍ ଗେଷ୍ଟ ବି ଆସିଗଲେନ। ଆମର୍ ପହେଲା ଗେଷ୍ଟ ହଉଛନ୍ ଧନେଶ୍ୱର ମାଝୀ। ତ ସବକେ ଇଟା ମିଲୁଛନ୍, ସବକେ ଲାଇନ୍ ଅପ୍ କରିଦେନୁ ଦୁଇ ଟିମ୍ର। ତ ତାପରେ ଫିତା ଫୁତି କାଟ୍ମା ଆଉ ଷ୍ଟାର୍ଟ କର୍ମା ମ୍ୟାଚ୍। ତ ଦେଖି ପାରୁଥିବେ, ଦୁଇ ଦଳୀର ଟିମ୍ ଲାଇନ୍ ଅପ୍ ହେଇଯାଇଛନ୍ ଆଉ ଆମର୍ ଚିଫ୍ ଗେଷ୍ଟକେ ସ୍ୱାଗତ କରୁଛନ୍। ତ ମତେ କହେଲା କି ନଡ଼ିଆ ନୁଡ଼ି ଫୁଟେଇ ଦିଅ, ତାପରେ ଫିତା ଫୁତି କାଟ୍ମା ବୋଲିକରି। ତ ମୁଇଁ ବି ଲେଟ୍ ନାଇଁ କରି କରି ପୂଜା ପାଠ ଟିକେ ଷ୍ଟାର୍ଟ କରିଦେଲି। ତ ଫାଇନାଲି ଫିତା କଟାଟା ହେଇଗଲା, ତ ଉଦ୍ଘାଟନ ହେଇଗଲା ଆମର ଆଜିର ପହେଲା ମ୍ୟାଚଟା, ଦିଆମୁଡ଼ା ଭର୍ସେସ୍ କୁମଟିମୁଡ଼ା। ତ ବହୁତ ଭଲ୍ ଲାଗୁଛେ ଗାଇସ୍। ତାରପରେ ଟସ୍ ପକାବାଟା ଆରମ୍ଭ କରିଦେନୁ। ତ ଇଟା ଆମର୍ ଦିଆମୁଡ଼ା ବାଲେ ଟସ୍ ଜିତି ସାରଲେ, ତାପରେ ସେମାନେ କହେବେ ପରେ, ତାପରେ ଦେଖମା କେନ୍ ଜିତବା ଯେ। ତ ଫାଇନାଲି କୁମଟିମୁଡ଼ାଟା ଟସ୍ ଜିତି ଯାଇଛନ୍। ତାପରେ ଆମର୍ ଗେଷ୍ଟ ମାନକେ ଆନନୁ ଆଉ 2-3 ଓଭର ମ୍ୟାଚ୍ ଟିକେ ଦେଖାନୁ ଆଉ ତାପରେ ବିଦାୟ ଦେନୁ। ତ ମ୍ୟାଚ୍ ବି ଷ୍ଟାର୍ଟ ହେଇଗଲାନ, ଦେଖି ପାରୁଥିବେ ଦିଆମୁଡ଼ା ବାଲେ ବ୍ୟାଟିଂ କରୁଛନ୍ ଆର୍ କୁମଟିମୁଡ଼ା ବାଲେ ଫିଲ୍ଡିଂ କରୁଛନ୍, ତ ବୋଲିଂ କରୁଛନ୍। ତ ଚାଲୁନ୍ ଦେଖମା କେନ୍ତା ହଉଛେ ଯେ ମ୍ୟାଚଟା। ତାପରେ ମ୍ୟାଚ୍ ଦେଖୁଥିନୁ ଆଉ ଚେୟାର ଗୁଟେ ମାରିଦେଲା, ତ ମୁଇଁ ସ୍କୋରିଂ ବୋର୍ଡ ସମ୍ଭଲଉଥିଲି, ତ ଇଟା ଲିଖୁଛେଁ। ତ ହେନ୍ତା କୁମଟିମୁଡ଼ାକେ 69 ଟାର୍ଗେଟ ଦେଇଥିଲେ ଆମର୍ ଦିଆମୁଡ଼ା ବାଲେ, ତ ସେତିନେ ୱିନ୍ ହେଲେ ଆମର୍ କୁମଟିମୁଡ଼ା ବାଲେ। ତାପରେ କୁମଟିମୁଡ଼ା ୱିନ୍ ହେଲା କରି ବାଇ ଥିଲେ ସୁନାବେଡ଼ା, ତ ସୁନାବେଡ଼ା ସାଙ୍ଗେ ଖେଲଲେ। ତାପରେ ସୁନାବେଡ଼ାର ହାତେ ବି ମ୍ୟାଚ୍ ଥିଲା, ସେମାନେ ତାପରେ ସୁନାବେଡ଼ାକେ ହରେଇ କରି ଆମର୍ କ୍ୱାର୍ଟର ଫାଇନାଲକେ ପଲେଇ ଗଲେ ଆମର୍ କୁମଟିମୁଡ଼ା ବାଲେ। ତାପରେ ସେକେଣ୍ଡ ମ୍ୟାଚ୍ ହେବାର୍ ଥିଲା ଆମର୍ ତରବୋଡ଼ ଭର୍ସେସ୍ ସେଲଟି ଥିଲା, ତ ତରବୋଡ଼ ଆସ୍ଲା, ତାପରେ ସେଲଟି ନି ଆସିର୍, କାଁ ପ୍ରୋବ୍ଲେମ୍ ଗୁଟେ ହେଇଥିବା ବୋଧେ। ତାପରେ ନାଇଁ ଆସ୍ଲା କରି ଆମେ ବାଇତେ ଥିଲା, ଯେନ୍ ଜିତବାର୍ ସେ ତାର୍ ସାଙ୍ଗେ ଖେଲବାର୍ ଥିଲା, ତ ବାଇତେ ଥିଲା କାଶୀପଲା, ତ କାଶୀପଲା ସାଙ୍ଗେ ତରବୋଡ଼ ଖେଲଲେ। ଆଉ ତରବୋଡ଼କେ କାଶୀପଲା ହରେଇ କରି କ୍ୱାର୍ଟର ଫାଇନାଲକେ ପଲେଇ ଗଲା, ଯେନ୍ଟା କି 12 ତାରିଖ କ୍ୱାର୍ଟର ଫାଇନାଲ ଖେଲା ଯିବା କୁମଟିମୁଡ଼ା ଭର୍ସେସ୍ କାଶୀପଲା। ତ ଇ ଭିଡ଼ିଓକେ ଇନ ଖତମ୍ କର୍ମା ନା, ମିଲମା ଆଉ ଗୁଟେ ସମ୍ବଲପୁରୀ ମିନି ବ୍ଲଗ୍ରେ। ତବ ତକ୍ ଜୟ ହିନ୍ଦ, ଜୟ ଭାରତ।